धन के चिन्हिलु तुई ननी सिना मन के चिन्हिलु नहीं ये चुना के चिन्हिलु बाना के चिन्हिलु मनीष चिन्हिलु नहीं ये धन नहीं बोली मोर पासे नले तार काजे उठी गलु ये धन पासे सिना मन नहीं ताके तुई जानी न पारिलु गोटे दिन मिसे जगी देलु नहीं केड़े कथा करी देलु मुकुल को दारू फेरला बेलु को केंता पासरी गलु रे ननी ची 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 रे ननी ची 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 रे ननी ची रे देखिबाकु कर्म सुंदरी न देखिबाकु कर्म सुंदरी न इलो मो बाप इलो आम गारी इतिलको नहीं मो नाक उठले दिन ठो आम गारी इतिलको देखि नथिली ए मला आम गारे कोन होउछि ना करबा देखिया काकू पछरिबा ए बर्ते एटी माउसी माने बसछन दिया आ माउसी माने एटी मोरी डिया मार इले हास्य त नाही हासनी एमिति को हसु जबा ए दो इले मौसा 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 एटी मोटिया मारची मौसा इले मौसा मौसा के कुत्ती ना के हां इले शांति शांति बा हां एटी शांति मोरे डिया मारची तुमको डिया मारू छु हां पैदा मला मने शांति कौन का बुढ़ी थे हां बुढ़ी देछि कौन ताबरे को आ कहि दी हां म जानी हेला नहीं कोन जानी हेला नहीं मते तमे जानि पर न नहीं मला अच्छा शांति मोने कथा पचारिबी कोन पचारि देखिबा कर्म सुंदरी न सुंदरी हां एते सुंदरी के मिटे गेला नहीं न कौगाला रे गाता थिला ले शांति त मते सत्यरे चिनि पल्लनी शांति आम जो गामुंड गामुंड पाखे जो बर गछ बर गछ मुंडे जो छोट कुड़िया घरटा सोनेयर बरा ता करी बाई पमो सोने स्त्री तू हां पाइरा सुनी शांति एते को चिकनिया गले बिला के जानी मुते जानि पड़ो ले शांति गोटे कथा जानचंदी मु जाइथिली न रामचंद्र रचा होतिले जे मते एकुटिया निमंत्रण करथिली हां मु कोन सुनिले मोर सिया आछंती बोली सोनेटी हां पाइरा आधा घंटे ला पर आसिलानी आधा घंटे ला आछंती हो पागदाले तंडा अछि शांति नहीं नवा आउ तो भाग्य पूरा खराब हो जाए कहिछि कि तू तो गाँ काम किछि दिन होला कर नथिलु किए कहला को बाड़ी खेल कहला गा काम करनी किए कहबा चिंटू कहि हे मौसा कहि तुम्हें हां तम कथा मु पछे बुझी शांति तापरे मौसा को चिंटू मिसिक जाय कि तो स्वामी आसु आसु करिले सने गाँ काम किछि जमा हो नहीं तो स्त्री थ्रिली भी जाउ बुली जाउची सने रागी की कहला कोन साथ मत के कोन चई टाणी दउ टेंशन रे शांति कहती खाई के कहती शांति ताले पाग गरम अछि जाउची मु बेकी बेकी मो घर को पळेबी जीवनी तमे टिक मो पछ आसीबो तो बच्चा बच्चे रात अधटा मु माई पळे गोटा मु केंदी कथा कोनी की तमे त कोते सिए मोर खाई छंती बोली काले को बाड़िया बाड़ी करबे तमे टिक आसु जीपी हां पाइला शांति तू आगरे चले तमे पछरे आस मते भारी लाज ला मला लाज काई लागि छिबा ओडना देके आसु ना हाथ ओडना देके आसु हाथे ओडना दे मु जाउती तमे आसु शांति में की हां देरी करिबनी जमा आसु शांति देखु ना दी शांति हेलो मु तो जाउची तू कोन चमकिलु काई कोन शांति देखिलु मु गला बेले कुन कबाट को मेला करते की जाइथिली मेला करी देइथिलु हां परा हेलो मां शांति एटी गोटे कथा बुझी ना कोन जल्दी को शांति जल्दी कहबे आलो कपाटा तू तो गलु कपाटा कोन करतला मेला करी जाइथिलु कथा कोन की शांति घर भीतरटा मोटी के हुला उठाउतिला त हुला उठाउतिला खरा दिन को हुला उठाइलानी आ हां शांति भीतर बट कबार दिया आइछि भीतर बड़ दिया मोटी के डाकुछि शांति डाकिबो डाक अरे मो घर भीतर की अछ कबाट खोल अरे मो घर भीतर की अछ कबाट खोल न शांति कई कबाट फिटुनी शांति कबाट फिटुनी ना बजा ओरे काम कलो कोनाती
ଗୀତ ଟିକେ ଗାଉ ଗୀତ ଟିକେ ଗାଇବି ହଉ ତାହେଲେ ତମ କଥା ମାନିକି ତାହେଲେ ମୁଁ ଗୀତ ଟିକେ ଗାଉଛି ଟିକେ ଟିକେ ଗାଉ ହଉ ମୋ ଘର ଭିତରେ କିଏ ସେ ଅଛନ୍ତି କବାଟ ଖୋଲ ଆରେ ଖୋଲୁନ ତମେ ଯଦି ମୋର ଧର୍ମ ପାଇନା କରିଦେବି ଟିକେ ଗେଲ ଆରେ ଖୋଲୁନ ତମେ ଯଦି ମୋର ଧର୍ମ ପାଇନା କରିଦେବି ଟିକେ ଗେଲ ମୋ ଘର ଭିତରେ କିଏ ସେ ଅଛନ୍ତି କବାଟ ଖୋଲ ଆରେ ଖୋଲୁନ ଆରେ ଖୋଲୁନ ଶାନ୍ତି ଶାନ୍ତି ଆପଣଙ୍କ କଥା ମାନିକି ମୁଁ କଣ କି ଗୀତରେ ଡାକିଲି ହେଲେ ମୋ କବାଟ ଫିଟିଲାନି ଶାନ୍ତି ଫିଟିଲା ନାହିଁ ନା ପରା ଏବେ କଣ କରିବା କହୁନାହାନ୍ତି କଣ କରିବା ଚିଣ୍ଟୁ କହୁଛି କବାଟକୁ ଭାଙ୍ଗି ଦେବାକୁ କବାଟକୁ ଭାଙ୍ଗିଦେବି ହଉ ଶାନ୍ତି ମୁଁ ତାଙ୍କ କଥା ମାନିକି କବାଟକୁ ବାଡିକି ଭାଙ୍ଗି ଦଉଛି ହଉ ଭାଙ୍ଗି ଶାନ୍ତି ଆରେ ମୋ ଘର ଭିତରେ କିଏ ଅଛ କବାଟ ଖୋଲ ଆରେ ମୋ ଘର ଭିତରେ କିଏ ଅଛ କବାଟ ଖୋଲୁନ ଆରେ ମୋ ଘର ଭିତରେ କିଏ ଅଛ କବାଟ ଖୋଲ ନା ଏ କୁକୁର ପିଲା ବାଳିକା କବାଟ ଫିଟେଇବନି ମୁଁ ଭାଙ୍ଗିବାକୁ ପଡିବ ଶାନ୍ତି ଆରେ ମୋ ଘର ଭିତରେ କିଏ ଅଛ କବାଟ ଖୋଲ हे प्रभु हे हरे राम कृष्ण जगन्नाथ प्रेमानंद ये क्या शांत है आज्ञा मो घर गोटे कुकुर बचाई आज्ञा କୋଉ କୁକୁର आज्ञा माई कुती आज्ञा ମାଇକି आज्ञा शांत କଣ ଦେଖେ କଣ आज्ञा देखुची आज्ञा କଣ ଦେଖେ ଦେଖିକି ଦେଖିକି ଚାଇ ଚାଇ କରିନାல ମୁତି ଦବା ଉପରେ କୋଠି आज्ञा शांत है कौन? ये कुकुर न आज्ञा आउ? बु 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 तो आज्ञा କଣ କହିବି ଆଉ आज्ञा ସନେଇ आज्ञा ତ ନଉ ତତେ ନିଶା ହେଇଗଲାଣି ବୋଧେ आज्ञा जहाँ निशा है सब छाड़ी गलानी ଛାଡି ଗଲାଣି आज्ञा शांत ଆରେ ଲକ୍ଷଣ ଭାଇ ପାଉଛୁ ଦିଟା ଧରି ବୁଲୁଥିଲା आज्ञा सब छाड़ी गलानी ଚାରୁ ପି ଯାଇଛୁ ବେ ଆଜ୍ଞା। ସନେଇ आज्ञा ଭଲରେ ଟିକେ ଦେଖିଲୁ भले देखि भले देख। टे पाखे ठिया ହଁ था ମୁଁ ଠିଆ ହେଇଛି डर लागु ଦେଖ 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 आज्ञा शांत है ये चिक्की में क्या साड़ी पहन के माई भी लाठी आई छे आज्ञा आज्ञा शांत है ଗାଡ଼ି ପଡ଼ି ଯାଉଛି आज्ञा ଚତୁର୍ମାସ କତି ଭଳିଆ ଗାଈ ଦେଉଛି आज्ञा टिके नालांश रहुଛି आज्ञा ନାଳ ଅଂଶ ରହୁଛି आज्ञा शांत है ସନେଇ आज्ञा ସମ୍ମାନ ନାହିଁ आज्ञा ସମ୍ମାନ ନାହିଁ आज्ञा अच्छे आज्ञा ଭଲରେ ପଚାରେ पचारिबि तो पचारछि आज्ञा ତାକୁ ପଚାରିବୁ କଣ ପଚାରିବୁ आज्ञा पचारछि आज्ञा एइटी आपण के मो घर काहे आछंती मला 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 ए घरे न पसुन चाल बजिलानी इटा तम घर ଟିକେ ଚାରିପଟ ବୁଲିକି ଦେଖିଲ ଏଇଟା ପରା ମୋ ଘର शांत है से कोन मो घर भीतर पसी कहूची एटा ता घर बोली ତା ଘର କହିଲା आज्ञा शांत ସନେଇ आज्ञा ଆରେ ଇଏ ତ ସ୍ତ୍ରୀ ଲୋଟି ଆଉ नाई मो आज्ञा ଆଉ ये मो स्त्री हेदिले चिरा फटा नुगा पिंधि के आइतांता ହଁ ये कोन चिक्की मिकिया साड़ी पिंधि के आइची ତୋ ସ୍ତ୍ରୀ ନୁହଁ नाई आज्ञा ଗୋଟେ କାମ କରିବୁ आज्ञା ତାକୁ କହିବୁ ହଁ। ମା ତମର ମୁହଁଟା ଟିକେ ଦେଖେଇଲ ମୁଁ ଦେଖିବି ଟିକେ हां आज्ञा कहूची आज्ञा हे जी टिके तमर देखैला मु देखिबी ବାଡ଼ି ଛଅ ହରି ବାଡ଼ି ତ ଟୋକା ବାଡ଼ି ତ ରାତି ରାତିରେ ବସିକି ମତେ ମତେ ମୋଟେ ଦେଖିଲ आज्ञा सोदुची आज्ञା ଶୋଧିଲା ଆଜ୍ଞା। କାହିଁକି ଶୋଧିଲା मु कहली टिके तमर देखैला मु देखिबी ଆଉ ଇନ ବାଳୁଙ୍ଗା ତୁ କଣ ସବୁ ଭୁଲି ଯାଉଛୁ କି ରେ आज्ञा कहला कि କଣ ଦେଖିବୁ ତାର आज्ञा मुह देखिबी आज्ञा मुह ମୁହଁ ଦେଖିବୁ आज्ञा ସେଇ ଗୋଟିକ କହ सेही कथा हाँ। हां कहूची हे जी टिके तम मुहटा देखैला मु देखिबी ହିଲୋ ମୋ ମୁହଁ ଦେଖିବ ସତରେ ଦେଖିବ ତମେ ସେତେବେଳେ କହୁନା ମୁଁ ତମକୁ କେତେବେଳେ ଦେଖିବି टिके देखैला देखैला ଦେଖିବା ତ ଦେଖିବା ତ ଏଇଠି ଦେଖ ବା ଭାବିଲେ ଭାବୁଛି ଚାହିଁଲେ ଦେଖୁଛି କହୁଥିଲୁ ଥିଲେ ତୁ ଖୋଜୁଛି ଖାଲି ବାବା हां ତମେ କେତେବେଳେ ଆସିଲ ବା आलो मु तो 4 घंटा आसिकी गाँ रे करमुंड रू बोले से करमुंड
ସବୁଆଡେ ତତେ ଖୋଜି ସାଇଲିଣି ତୁ କୁଆଡେ ଯାଇଥିଲୁ ମତେ ଟିକେ କହ ଖାଲି ବାପା ମୁଁ ତମକୁ ନା ଏଠି ଡିଆ ମାରୁଛି ଡିଆ ମାରୁଥିଲୁ ହଁ ପାଇଲା କୁଆଡେ ଯାଇଥିଲୁ ମତେ ଟିକେ କହିଲୁ ଏଠି ଖାଲି ବାପା ମୁଁ ତମକୁ ସତ କହିବି ନା ମିଛ କହିବି ନାଇଁ ସତ ଏ ମୁଁ ତ ସଦାବେଳେ ସତ କୁହେ ଆଉ ଖାଲି ବାପା ମୁଁ ନୁହଁ ଯାଇଥିଲି ରାମଚନ୍ଦ୍ର କାଲି ରଜା ହଉଥିଲେ ଯେ ମତେ ଏକୁଟିଆ ନିମନ୍ତ୍ରଣ କରିଥିଲେ ତତେ ଏକୁଟିଆ ନିମନ୍ତ୍ରଣ ହଁ କରିଥିଲେ ପାଇଲା ଇଏ ରାମଚନ୍ଦ୍ର ତ କାଲି ରଜା ହେଲେ ତୁ 6 ମାସ ହେଲା କୁଆଡେ ଯାଇଥିଲୁ ଯେ ଗାଁ ସେବା କରିନି ମଲା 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 6 ମାସ ହେଲା ମୁଁ ଗାଁ ନଥିଲି ତମକୁ କିଏ କହିଲା ଗାଁ ଲୋକ ସମସ୍ତେ କହିଲେ କୋଉ ବାଡି ଖାଟ କହିଲା ମୁଁ ଆଗରେ କଣ ଶାନ୍ତ ମାନଙ୍କୁ ଶୋଧୁଛୁ କୋଉ କଜଳପାତିଆ ଭଦ୍ର ଲୋକଟା କହିଲା ମୁଁ 6 ମାସ ହେଲା ଗାଁ ନଥିଲି ଟିକେ ଦେଖେଇ ଦେଲ ହଁ ଦେଖେଇ ଦିଅ ହଁ ଦେଖେଇ ଦିଅ ଏଇ ଦେଖ ଏଇ ଯୋଉ ମଉସା ବୁଝୁ ଲାଗେ ଏଇ ଯୋଉ ନଡିଆ ଭଳିଆ ମୁହଁ ହଁ ମଉସା ଭାଇ ଭାଇ लो ଇଲୋ ଭାଇ ଶୁଣ ବା ମୁଁ 6 ମାସ ହେଲା ଗାଁ ନଥିଲି 6 ମାସ ହେଲା ଗାଁ ନଥିଲି ବାରିକାକୁ ବାଉଆ କନାମୁଳିଆ ରିଭର ଚାପଡ଼ା ଦେବି ବାରିକା ପାଟି ପଟେ ପାଣି ପିଇବି ଖାଲି ବାବା ସେ ମିଛ କହୁଛନ୍ତି ଖାଲି ବାବା ହଁ ପାଇଲା ତୋର ମାଉସୀଙ୍କୁ ପଚାରେ ମାଉସୀ ଏଠି ତ ଗୋଟେ ମାଉସୀ ମଇଲେ ମତେ ଜବର ରିଆକ୍ସନ ମଉସା ଇଏ ମଉସା କଣ ଚୁଚୁଇ ପକେଇଲେ ଇଲୋ ମଉସା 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 ମୁଁ 6 ମାସ ହେଲା ଗାଁ ନଥିଲି ମଉସା ମଉସା ତମେ ପରା ଏବେ ମତେ କହୁଥିଲ ତମ କାମ ହେଇନି ବୋଲି ଏ ଆକୁ ଦେଖି କଣ ନାଳେଇ ଗଲଣି ବୋଧେ ଆଉ କଣ ସଚ କହୁଛନ୍ତି ନା ତାଙ୍କର ହେଇଛି ଖାଲି ବାପା ଦେଖି ମାଉସୀ ମାନଙ୍କୁ ପଚାରିବା ଟିକେ ପଚାରିଲା ଇଲେ ଲେ ଲେ ହସନି ଆରେ ମୋ ଘର ଭାସି ଯିବା ଉପରେ ତମେ ହସନି ଜମା ମୁଁ 6 ମାସ ହେଲା ଗାଁ ନଥିଲି ସତ କୁଆଡେ ଯାଇଥିଲେ ଖାଲି ବାପା ସତ କହୁଛି ତମରାଣ ମୁଁ ଗାଁରେ ଥିଲି ରାମଚନ୍ଦ୍ର ରଜା ହଉଥିଲେ ମୁଁ ଯାଇଥିଲି ଦେଖିବାକୁ ଯାଇଥିଲି ହଁ ଏ ଶୁଣ ଶୁଣ ଲୋ ଦୋ ଚାରି ନାରୀ ଲୋଡା ନାହିଁ ମୋର ତ ପରି ନାରୀ ରଜ କିଲୋ କାଲୋ ରଜ କିଲୋ ଶୀଘ୍ର ଯାଅ ମୋ ଘରୁ ବାହାରି ରଜ କିଲୋ ଖାଲି ବାପା ତମେ ମତେ କମି ମାଇଲ ମୁଁ ତତେ ବାଡଉ ନଥିଲି ଆଉ ଗେଲ କରୁଥିଲି କିଲୋ କରୁଥିଲ ହଁ ଆଠୁ ପରା ବଢିଆ ଗେଲ ମତେ ଆଇଛି ଆରେ କର ନା ବେଶୀ ତୋର ମୁହଁ ଭାଙ୍ଗି ଦେବି ତ ବରା ତୋର ରଜ করে ଆରେ ରଜ করে ରୋଜୁ ପାଟି ବନ୍ଦ କର ବାড়ি ଆଉ ଅଛି ଦେଖିବୁ ଆଲୋ ଏଠି ତୁ ଆଜି ଖାଲି ଖାଇବୁ ଏ ଗାଁ ସେବା ସବୁ କରିବ କି ମଲା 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 এই গাଁ সেবা ମୁଁ କରୁନି ଗାଁ ସେବା ତୁ କରିବୁ আচ্ছা গাঁরে কা সেবা ହେଇନି এই অযোধ্যাপুରରେ কা সেবা ହେଇନି କା ସେବା ହେଇନି ଆଉ ଦଳେ ଏଇ ଦଳ ବେହେରା ପ୍ରଧାନ ସାମନ୍ତ ଜେନା ପାଇ କରା ରଜ କିଲୋ ପାଲୋ ରଜ କିଲୋ ତାଙ୍କ ଲୁଗା ପଡିଥିଲା ପରା ରଜ କିଲୋ ଖାଲି ବାବା ତା 16 ଶିରକୁ ବିନ୍ଧି নাই কোন বাড়ি ছেড়ে ইয়ারে শুনবা এই গাঁরে কা সেবা ହେଇନଥିଲା ଟିକେ ଦେଖେଇ କା ସେବା ହେଇନ କାର ହେଇନି ଦେଖେଇ ଦଉଛି ଏଇଠି ଯୋଉ ମଉସା ବଇଛନ୍ତି ତାଙ୍କର କଣ ଜମା ହେଇନି ଏ ମଉସା ତ କିଛି ହଉନି ଆଉ ବୋପା ମା ମଉସାଙ୍କ ଆକ୍ରମଣ ଦେଖିକି ବୋପାଗିଲ ଏଇଠି ଖାଲି ବାବା ମତେ କାଇଁ ଲାଗୁଛି ମଉସାର କିଛି ହେଲା ଲେଖା ଦେଖି ଆଉ କାହାକୁ ପଚାରିବା ଆଉ କାହାକୁ ପଚାରିବା ପଚାରିବା ପଚାରୁ ହଁ ପଚାର ପାଉନା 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 ଏଇଠି ବୋଲେ ନଡିଆ ଭଳିଆ ମୁହଁ ବଇଛନ୍ତି ମଉସା ହଁ ତମେ ମଉସା ମୁଁ ଗାଁ ସେବା କରିନି କରିଛି ଟି କଣ ଖାଲି ବାପା ମନା କରୁନ ହୁଇସିଲି ମାରୁଛନ୍ତି କିଲୋ ସେ ପରା ମୋ ମଉସା ମାରିବେନି ମତେ ମାରିବେ ଆଗ ତମକୁ ମାରନ୍ତି ତମେ ଭଲ ମରାମରି ହଉଛ ମଉସା ମୁଁ ଗାଁ ସେବା କରିଛି ଟି କରିଛି ଯୋଉ ମଉସା ଏଇନା ପରା କହୁଥିଲେ ତମ ସେବା ହେଇନାଇ ବୋଲି ଏଇ ଗାଁରେ କଣ ସବୁ ଦୋକାନ ଆଳୁଆ मौसा तुम पेंट सफा करनी अरे माँ तो जन्म दिला तुली सारे तंटी नची पीला रज करे अरे रज करे तू तो न मलु खाई बजेला कुकुर
ବାଜି ଗଲା ବାଜୁ ତମେ ମତେ କାହିଁକି ମାଇଲ ଗାଁ ସେବା ମୁଁ କରିଛି ଯାଇଥିଲି ଅଯୋଧ୍ୟାପୁର ରାମଚନ୍ଦ୍ର ରଜା ହଉଥିଲେ ଦେଖିବାକୁ ତୁ ଗାଁ ସେବା କରୁଛୁ ଏମାନେ ସମସ୍ତେ ମିଛ କହୁଛନ୍ତି ସତ ତମର ଆଣ ଖାଲି ବାପା ମୁଁ ଗାଁ ସେବା କରିକି କଣ 6 ମାସ ହେଲା ତୁ ଗାଁରେ ନଥିଲୁ 6 ମାସ ହେଲା କୁଆଡେ ଯାଇଥିଲୁ 6 ମାସ ହେଲା କୁଆଡେ ଯାଇଥିଲୁ ମୁଁ ଗାଁରେ ଥିଲି ତମେ ବାରୁଛ ବୋଲି ମୁଁ କିଛି କହିପାରୁନି କଣ ତୁ ଗାଁରେ ଥିଲୁ ଇଏ ସେବା କମେ କରୁନୁ କରିଛି ପରା କଣ ଗାଁ ସେବା କରିଛୁ ଆଲୋ ଯଦି ବାପ ଘର ଗଲୁ ବାସି ସେ ଯୋ ଯାଏ କିମ୍ପା ରହିଲୁ ରଜ କିଲୋ ଆଲୋ ରଜ କିଲୋ ଏଇ ଶାଢୀଟା କାହୁଁ ପାଇଲୁ ରଜ କିଲୋ আজি ফটেই দেবি রহুন তু কোন ভাবিছু মতে তু ফটেইবো হ্যাঁ তু ফটেইবো তু ফটেইবো আগে ছাড়ি পিনি তুমি জানিছ এই শাড়ি চুড়ি মতে কে দেইছি কে দেইছি আচ্ছা সত কইবি না মিছ কইবি নাই সত্য কহ মো তো সত বলি সত কুখে কইলু কইলু এই শাড়ি চুড়ি নহ মতে মো ধরম ভাই দেইছি এ ধরম ভাই দেইছি হাঁ বড়া এটি ডাকিল ডাকিল তো ধরম ভাই কি দেখিয়া এইটি আস পাখ আস দেখিবা মো ধরম ভাই কি দেখিবা এইটি পড়ে বল হ্যাঁ এইটি ইয়া বলো চিকনিয়া ধরম ভাই টিয়ে পাইছো আচ্ছা ভাই তুমি তাকু দেউছ না সি তমু দউছি কিয়ে কাহাক দউছি মতে টিকে কইল সি পরা মতে দউছনি শাড়ি চুড়ি হ্যাঁ মু নথিলা তুমি ভালো দিয়া নিয়া হউ মৌসা তুমি কবে চতুর্মাসে কুতিনা কেন হলা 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 এইটি খালি বাবা সে কো যাইতিলি তুমি জানিছ আ মোহর ধর্ম ভাই যাইতিলা টাটা নগর শিখি রজ করে আরে রজ করে শাড়ি দিতিলা মোর ভাই রজ করে ভাবুছো কিলা খসি গলা বলি তো বাড়িবি র কিলা বাড়ে কি তোতে বাড়িবি কিলা বাড়ে কি বাড়ে কিলা বাড়ে কি মতে বাড়ে কিলা সে যাইতিলে ধরম ভাই মতে সব দেইছন্তি ধরম ভাই সব দেইছনি হ্যাঁ পয়রা আরে ধরম ভাই সঙ্গে গলু দিন কো কহি দুই দিন রহিলু রজ কিলো কালো রজ কিলো মোর জাতি কুলে নিন্দা দেলু রজ কিলো खाली बापा मु जदी बापा घर चली गली मु अस देई गली मु धर्म भाई संगे सिनेमा देखि चली गली बोली मु जोचारू रही गली নাই तू सती वृंदावन टिके भाबिला कोन भाबी এই রামচন্দ্র কথা বা আরে রামচন্দ্র কথা মু কোন ভাবি কোন রামচন্দ্র কথা মু কোন ভাবি আরে রাম রাবণ মারিলে সেই সীতা কো সঙ্গতি আনিলে রজ করে আরে রজ করে দিনে অসতি কহি নদিলে বাড়ি খিয়ারে নাই বাহির বলি বাহির এই যাই পুরে দেবে কবে বাইলা ততে বাড়ি নথান্তি আউ কো আলো রামচন্দ্র কথা মতে মু কହୁଛୁ আউ কো রামিয়া ভণ্ডারি কথা আলো রাম তোটই রজা রজা বলি তাকু নাহি লো লজ্জা রজ কিলো আলো রজ কিলো সাইতিছি দো চারি ভারি যা রজ কিলো রাজা
ଧରମ ଭାଇ ସେ ତମ ପାଖରେ ପଇସା ପତ୍ର ନାହିଁ ଧର ଭାଇ ସାଙ୍ଗରେ ଯିବି ନା ଆଉ କାହା ସାଙ୍ଗରେ ଯିବି ମୋ ପାଖରେ ପଇସା ପତ୍ର ନାହିଁ ବୋଲି ଧରମ ଭାଇ ହଁ আলো ধনকে চিনিলু তুই ননি সিনা মনকে চিনিলু নাই এ চুনাকে চিনিলু বানাকে চিনিলু মনিষ চিনিলু নাই ইয়ে ধন নাই বলি মোর পাশে নলে তার কাজে উঠি গলু ইয়ে ধন পাশে সিনা মন নাই তাকে তুই জানি ন পারিলু গোটে দিন মিশে জগি দেলু নাই কেড়ে কথা করি দেলু মুকুল কু দারু ফেরলা বেলুকু কেমতা পাসরি গলু রে ননি ছি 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 রে ননি ছি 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 রে ননি ছি রে ছি রে ତମ ପାଖରେ ତ ପଇସା ପତ୍ର ନାହିଁ ପଇସା ପତ୍ର ନଥିଲେ କିଛି ନାହିଁ ହେଲେ ମୁଁ ତମ ଉପରେ ରାଗିଛି ତମେ ମତେ କଣ ପାଇଁ ଏତେ ମାଇଲ আলো এমনি রাগিলে হবো ଆଉ କେମିତି ହବ এমনি রাগিলে হবো কি ଏମିତି ହବ আলো নবীনা বসি মসুনা কলসি চন্দ্রমুখী গলামালি আলো নবীনা বসি মসুনা কলসি চন্দ্রমুখী গলামালি আলো স্বামী স্ত্রী কলি অঙ্গমলি পরি এই স্বামী স্ত্রী কলি অঙ্গমলি পরি আউ দোষ না ধর সুন্দরী দোষ না ধর সুন্দরী କଣ ହଉଛି ହଉ ହେଲା ଖାଲି ବାପା ମୁଁ ତମ ଦୋଷ ଧରିବିନି ହେଲେ ଗୋଟେ କଥା କହିବି ଖାଲି ବାପା কোন কোন ତମେ ପୁରା ବୁଢା ହେଲଣି ତମ ସାଙ୍ଗରେ ମୁଁ କେତେ ଦିନ ରହିବି ମୁଁ ବୁଢା ହେଲିଣି ଶଶବ ଭେଣ୍ଡିଆ ଟୋକାଟା ମତେ କହୁଛି ନା ମୁଁ ବୁଢା ହେଲିଣି ହଉ ହଉ ବୁଢା ବୋଲି ତୁ ମତେ କମ ଭାବିନା ଆଲୋ ଲଙ୍କା ଶୁଖିଗଲେ କଣ ରାଗ କମିଯିବ କି ତୁ କଣ ଲଙ୍କା କି ଲଙ୍କାଠୁ ବି ଅଧିକା କଣ ଦେଖି କହିଲ ଟିକେ କହିଲା ବୁଢା ମାନେ ହେଲେ ଗାତୁଆ ଗୋବର ଜାକି ଜୁକି ଶୋଇଥିବେ ସଭା ଜନେ ଜାକି ଜୁକି ଶୋଇଥିବେ ଆଉ ଜସ୍ମିନ ତେଲରୁ ଟୋପେ ପଡି ଗଲେ ରାତି ସାରା ହେଲା ହେଲା ଖାଲି ବାପା ମୁଁ ଯାଇନି ମଉସା ବି ହେଲା ଖାଲି ବାପା ତମେ ମତେ ଟିକେ କଲିକତା ବୁଲେଇ ନବ ଆମେ ଚାଲ ଯିବା କୁଲୁକୁତା ବୁଲିବାକୁ ଯିବୁ ହଁ ପରା ଇଏ କୁଲୁକୁତା ତତେ ବୁଲିବାକୁ ନେଇଥାନ୍ତି ପାଖରେ ପଇସା ପତ୍ର କିଛି ନାହିଁ ମୁଁ ପୁରା କହୁଛି ତମ ପାଖରେ ପଇସା ପତ୍ର କିଛି ନାହିଁ ମୁଁ ଯାଉଛି ତୁ ଏମିତି ଗଲେ ଗୋଟେ କାମ କରିବା ଆଜି ଯୋଉ ସାଆନ୍ତଙ୍କର କାମ ହଉଛି ତାଙ୍କଠୁ ଦାନ ଦକ୍ଷିଣା ନବା ଲୁଗା ଲୁଙ୍ଗି ନବା ତାପରେ ଯାଇକି କୁଲୁକୁତା ବୁଲିବାକୁ ଯିବା ତାହେଲେ ମାଗ ନାଇଁ ତୁ ମା ମୁଁ ମାଗିବି